ໂດຍ ສະບາຍດີເນາະ ພໍ່ແມ່ພີ່ນ້ອງທີ່ຮັກແພງທຸກໆຄົນເນາະ. ມື້ນີ້ພົບພໍ້ກັບສະບາຍອຸບົນອີກແລ້ວພີ່ນ້ອງ ຫ່າງຫາຍໄປມື້ໜຶ່ງ ເພາະວ່າບໍ່ໄດ້ລົງຄລິບເນາະພີ່ນ້ອງ ໄປໃນເມືອງກັບເຖົ້າແກ່ໄປຕໍ່ບັດເນາະ ກໍເລີຍບໍ່ໄດ້ຖ່າຍຄລິບລົງໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ມື້ນີ້ຊິພາໄປຕະຫຼາດພີ່ນ້ອງ ຕະຫຼາດໃກ້ບ້ານນີ້ແຫຼະ ຕະຫຼາດຢູ່ວັດໝ່ອງແມ່ນ້ອງເມໄປບວງສວງມື້ກ່ອນນີ້ເນາະ ເພິ່ນຊິມີຕະຫຼາດຢູ່ໃນວັດ ແຕ່ວ່າເປັນເຈົ້າດຽວມາລົງ ບໍ່ແມ່ນຕະຫຼາດໃຫຍ່ ຕະຫຼາດປະຈຳໝູ່ບ້ານເນາະ. ດຽວເຮົາໄປຍ່າງຕະຫຼາດກັນເລີຍເນາະພີ່ນ້ອງເນາະ. ອັນນີ້ກໍຄືຍານພາຫະນະຂອງເຮົາເນາະພີ່ນ້ອງເນາະ ຊາເລັງ ຫຼືວ່າລົດພ່ວງຂ້າງນັ້ນເອງ. ສະຫວັດດີຄັບ ສະຫວັດດີຄັບ ນ້ອງເນດບໍ່ຢາກເຂົ້າກ້ອງນຳວ່າຊັ້ນ. ມາໄປກັນເລີຍເນາະພີ່ນ້ອງເນາະ. ທາງກໍຊິຍາກແດ່ຈັກໜ່ອຍ ເປັນກະດອກກະແດກ ກະດອກກະແດກ ກະດອກກະແດກ. ຈາກໝ່ອງພັກອອກມາເນາະ ກໍຊິມາເຕັມຂອງ. ເຂົ້າແຫ້ງໄປນຳ ເຂົ້າແຫ້ງໄປນຳ. ເຂົ້າແຫ້ງຮ້ອງ ເຂົ້າແຫ້ງຢາກຂຶ້ນລົດຊາເລັງນຳ ເຂົ້າແຫ້ງ. ພາກັນໄປເຫົ່າຫຍັງຫຳ ເຫົ່າຄວາຍບໍ່? ແມ່ນບໍ່? ເຖິງແລ້ວ ໃກ້ໆແລ້ວພີ່ນ້ອງ ໃກ້ເຖິງແລ້ວ. ອັນນີ້ໝ່ອງງານມື້ກ່ອນນີ້ເນາະ ໝ່ອງທີ່ແມ່ນ້ອງເມມາເນາະພີ່ນ້ອງເນາະ. ຕະຫຼາດກໍມີທີ່ຢູ່ນີ້ແຫຼະ ໃກ້ໆນີ້ແຫຼະ. ລຽເລີຍ ກະດອກກະແດກ ກະດອກກະແດກ. ເຕັນເພິ່ນເກັບຍັງບໍ່ທັນແລ້ວເນາະ ເພາະວ່າງານກໍຍັງບໍ່ເສັດຢູ່ ຊ່າງເພິ່ນເຮັດ. ນີ້ຄືຕະຫຼາດເນາະ ນີ້ຄືຕະຫຼາດ ຕະຫຼາດນ້ອຍ ບໍ່ແມ່ນຕະຫຼາດໃຫຍ່ ມີເຈົ້າດຽວ. ນີ້ຄືຕະຫຼາດນ້ອຍເດີ ຕະຫຼາດນ້ອຍມີຄົບ ຕະຫຼາດນ້ອຍມີຄົບເບິດ ແຕ່ວ່າ ອັນເລ່ນ ອັນນັ້ນຢູ່ນີ້ລະ ພໍ່ໃຫຍ່ສົມສັກ ອັນເມືອຂຸດມັນລະ ເມືອນຳຫຼັງແມ່ນີ້. ອັນນີ້ ພໍ່ໃຫຍ່ສົມສັກຊິສູນລະຢູ່ພຸ້ນ ມີຄົບເບິດພີ່ນ້ອງ ມີຄົບເບິດ. ຕະຫຼາດນ້ອຍຢູ່ ແຕ່ວ່າມີທັງຜັກທັງຜົນລະໄມ້. ເຫັນຫຍັງ? ແມ່ຄ້າໄກ່ປອບມາຫຍັງອັນນີ້ນະ ແມ່ຄ້າໄກ່ປອບນີ້ ມາເຊັນແມ່ຄ້າ. ໂອ້ ແມ່ຄ້າໄກ່ປອບ ແມ່ຄ້າໄກ່ປອບມາເຊັນແມ່ຄ້າ. ເວົ້າຄວາມຈິງ ເອົາຄວາມຈິງມາເວົ້າຄັກເນາະ. ມີທັງອາຫານສົດ ອາຫານສຳເລັດບໍ່ມີເນາະມື້ນີ້ເນາະ. ມີແຕ່ໝົດ ໂອ້ ໝົດແລ້ວ ເພິ່ນວ່າບໍ່ທັນ ມີແຕ່ຍຳສະຫຼັດແລ້ວ ມີແຕ່ຍຳສະຫຼັດຂອງມັກ. ເດັກນ້ອຍສ່ວນມາກເຂົາຊື້ໃຫ້ລູກກິນ ທີ່ບ້ານເຮັດກິນ. ເອົາພິກພີ່ນ້ອງ ພິກຈັ່ງຊີ້ມັນແຊບ ມັນສົດໆ ຕຳຖົ່ວຕຳໝາກຫຸ່ງກະຄັກ. ແກງ ອັນນີ້ຖ້າໄດ້ໂຕໃດ ມີແຕ່ຄົນຝັນເຫັນນີ້ແມ່ ບໍ່ ອາຍຸບໍ່ ນັ້ນ ນ້ອງສາວກະຖາມ ນັ້ນໆ ເຈົ້າອັນນັ້ນໂຕໃດບໍ່ ເຂົານີ້ໄດ້ຈັກໂຕ ຈັກບາດ 10 ບາດ. ເອົາຫຍັງເນາະ ໄດ້ແລ້ວ ຜີກໄປອັນນັ້ນ ໄປຕໍ່ບັດມາ ຫາກໍມາແຕ່ເມືອງ ມາແວະ ຫາກໄດ້ແລ້ວລະກັບເຂົ້າ ມີລົດຕັດ ມາຢາກໄດ້ໝາກຜີກອີກ ຢາກໄດ້ຜັກ ໄປໄວ້ແກງໃສ່ຂຽດນ້ອຍ. ອັນນີ້ແມ່ປ້າຄົນສວຍເຮົາເນາະ ເປັນລູກຄ້າປະຈຳເພິ່ນໄດ໋ນີ້. ອັນນີ້ແມ່ຄ້າ ແມ່ຄ້າເຈ້ໃຫຍ່ ອັນນີ້ນະ ອັນນີ້ລູກມື ແມ່ນ້ອງເມນີ້ເປັນລູກຄ້າຂາປະຈຳ. ຊິເອົາຜັກອີ່ຕູ 5 ບາດ ຜັກນາງຕູ ເອົາແບບນີ້ແມ່ປ້າ ເຮົາຊິເອົາມັດໜຶ່ງ. ຜັກຫຍັງແມ່ປ້າຮ້ອງນີ້? ຜັກອີແຍະ ຜັກອີແຍະ ຜັກຂະແຍະບໍ? ຜັກອີແຍະ ຜັກອີແຍະ ພາກໃຕ້ເພິ່ນຊິເອີ້ນຜັກຢຳແຢ. ຈ້າ ຜັກຢຳແຢ. ໄປຢູ່ພາກໃຕ້ມາບໍ? ແມ່ນຈ້າ ເຄີຍໄປຢູ່ມາ ເຄີຍໄປຢູ່ມາຫຼາຍປີ ຕັ້ງແຕ່ນ້ອງເມເກີດ ປີ 46 47 ຂຶ້ນມາພີ້ກະປີ 56. ໂອ້ ຫຼາຍປີເຕີບເນາະແມ່ປ້າ ໄປເລາະຢູ່ແຖວພາກໃຕ້. ແຕ່ງກໍເຮັດແລ້ວລະ ຈ້າ. ມີແຕ່ຫຼຽນ ໄດ້ເຂົ້າໂພດ ໄດ້ແຕງ ໄດ້ສະຫຼັດ ໄດ້ພິກ ໄດ້ຫອມ ຫອມແຢ ຫອມມັນ ຫອມມາຫຍັງກໍແມ່ປ້າ? ຜັກອີແຍະ ຜັກອີແຍະ ແມ່ປ້າວ່າຜັກອີແຍະ ມີປູ ມີປາ ຄົບຮຽບຮ້ອຍ. ນີ້ຢູ່ວັດບ້ານນ້ອຍລຸງມອງ ຊິມີທຸກວັນອັງຄານຕອນແລງເດີພີ່ນ້ອງເດີ ຖ້າຜູ້ໃດຜ່ານກໍແວະມາ ແວະມາໄດ້. ເພາະວ່າໄກເມືອງເນາະ ໄກເມືອງ ເພິ່ນກໍມາທຸກວັນອັງຄານບໍ່ເຄີຍຂາດ ເພາະວ່າຢ້ານລູກຄ້າຂາປະຈຳບໍ່ມີອາຫານ ບໍ່ມີກັບເຂົ້າກິນ ຄິດຮອດກັນຕົວະ ຢ້ານຄົນບໍ່ມີແນວກິນ ຈ້າ. ໂບ ດຽວພານ້ອງເມັດແວະໄປຊື້ນົມອີກກ່ອນເນາະພີ່ນ້ອງເນາະ. ນ້ອງເມັດ ຍາມຄືນນ້ອງເມັດກິນນົມ ກິນນົມ ກິນນົມຫຍັງເກາະ ນ້ອງເມັດ ນ້ອງເມັດກິນນົມຫຍັງເກາະລູກ? ງົວແດງ. ນົມຫຍັງເກາະ? ງົວແດງ. ງົວແດງ ກິນນົມງົວແດງ ນົມຈືດເນາະນ້ອງເນາະ. ແລ້ວໝ່ອງຮ້ານຄ້າ ຊື້ນົມໃຫ້ນ້ອງເມັດກ່ອນພີ່ນ້ອງ ຊື້ນົມໃຫ້ນ້ອງເມັດແລ້ວ ຈັ່ງຈະກັບຈ້າ. ແມ່ຄ້າ ຊື້ນົມແດ່ຈ້າ. ງົວແດງມີບໍ່? ງົວແດງໝົດ. ນ້ອງເມັດກິນອະໄລດີຕອນເຢັນ? ຢູ່ບ້ານ ບ້ານຂ້າງໜ້າ. ເບິດ. ອໍ ຈ້າ ຈ້າ. ທຳມາ ນົມອັນນັ້ນໂຟໝົດ. ມີບໍ່? ແບບຈືດ. ເພາະວ່າເຈ້ອ້ອຍຍັງໄມ່ມາເລີຍ 2 ວັນແລ້ວ. ແບບຈືດບໍ່ມີ ບໍ່ມີຈັກຢ່າງເລີຍບໍ່? ອັນນົມໂຮງຮຽນເພິ່ນກິນຢູ່? ກິນ. ອັນແບ່ງຂອງອີ່ຫຼ້າກິນ ເພາະວ່າມັນ ຈ້າ ແບ່ງຂອງນາງໃຫຍ່ຂອງອີ່ຫຼ້າກິນນະ. ນົມງົວແດງໝົດເນາະພີ່ນ້ອງ ໂຟໝົດກໍໝົດ. ນົມຈືດ ເພິ່ນຊິກິນນົມຈືດ ກິນແຕ່ນົມຈືດຍາມກາງຄືນນະ. ອໍ ວ່າລູກສາວ ມື້ຫັ້ນເຈາະ ອາບເລີຍ ເຕັມເລີຍ. ບໍ່ກິນເນາະ ລັງໜຶ່ງເອົາມາຈາກໂຮງຮຽນມື້ແລກ. ໂອ້ ອາບເລີຍ. ໂອ້ ເພິ່ນໄປໂຮງຮຽນແລ້ວແມ່ນບໍ່ນີ້? ນ້ອງປ່ຽວ ແມ່ຄ້າເພິ່ນໃຈດີເນາະພີ່ນ້ອງເນາະ ມື້ນີ້ຊິແບ່ງນົມໂຮງຮຽນໃຫ້ນ້ອງເມັດ. ແບ່ງນົມໂຮງຮຽນໃຫ້ນ້ອງເມັດໄປກິນຢູ່ໂຮງຮຽນ ຢູ່ບ້ານ. ນົມໂຮງຮຽນ ມາຈາກໂຮງຮຽນທີ່ເພິ່ນແຈກເດັກນ້ອຍເນາະ. ໂອ້ ຂອບຄຸນຄ່ະ ແມ່ຄ້າເພິ່ນໃຈດີພີ່ນ້ອງ ຊື້ນົມບໍ່ໄດ້ ແຕ່ວ່າເອົານົມຮຽນໃຫ້ ກຸ້ມໄປຢູ່ດອກມື້ສອງມື້. ຂອບຄຸນມາກໆຄ່ະ. ມາຂາຍຂອງເນຍ ກັບແລ້ວພີ່ນ້ອງ ໄດ້ແລ້ວ ນົມໃຫ້ນ້ອງເມດມາແລງ ກິນນົມ ນ້ອງເມດກິນນົມ. ໄປ ກັບກັນໄດ້ແລ້ວ. ຫັນກ້ອງກັບຫຼັງພີ່ນ້ອງ ແມ່ນຂ້າງຫຼັງ. ດຽວມື້ອື່ນບັກຫຼ້າກໍໄປເຈີກັນທີ່ໂຮງຮຽນ. ເຈີໃຜ? ເຈີນ້ອງມິນ. ບໍ່ເຫັນ. ຂັບລົດໄດ້ນີ້ ຂັບລົດໄດ້ນີ້ເຈົ້າ ຢ່າສຽງດັງເດີ ຢ່າສຽງດັງເດີ ຢ່າສຽງດັງເດີ. ກັບແລ້ວ. ກັບແລ້ວ ກັບແລ້ວ ນ້ອງ ກັບແລ້ວ. ມາໂບ ໂບ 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 ໂບ. ໂອ້ ໝາກມ່ວງດົກຂະໜາດເລີຍ. ສຳລັບຄລິບນີ້ຂໍຈົບສ່ຳນີ້ກ່ອນເນາະພີ່ນ້ອງເນາະ. ຝາກກົດໄລ ກົດແຊ ກົດຕິດຕາມໃຫ້ສະໃພ້ອຸບົນແດ່ເດີພີ່ນ້ອງເດີ ເພື່ອເປັນກຳລັງໃຈໃຫ້ຄລິບຕໍ່ໆໄປ. ຖ້າຜິດພາດປະການໃດກໍຂໍອະໄພນຳພີ່ນ້ອງທຸກໆຄົນເນາະ. ເປັນກຳລັງໃຈໃຫ້ສະໃພ້ອຸບົນແດ່ເດີຄ່ະພີ່ນ້ອງ. ບາຍບາຍ ພໍ້ກັນຄລິບໜ້າຄ່ະ.